ཆོས་གྲོགས་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་ཞུ་ཅེས་དང་མཉམ་དུ་དེ་ནི་དེ་རིང་གི་སྤྱོད་འཇུག་གི་སློབ་ཚན་ནི་མཚམས་པོ་ནས་ཞུས་པ་ཡིན་ན། ཤོ་ལོ་ཀ་64པ་དང་65པ་ཞུ་བ་ཡོད། དེ་ནི་ཤོ་ལོ་ཀ་64པ་བོ་ཁྱེར་རེ། ཐོག་མ་མེད་ལྡན་འཁོར་བ་ནས། ཚེ་རབས་འདིའམ་གཞན་དག་ཏུ། བདག་གིས་མ་འཚལ་སྡིག་བགྱིས་པ། བགྱིད་དུ་སྩལ་བ་ཉིད་དང་ནི། གསུངས་འདུག་ག་ལ། འདི་དོན་དག་པོ་ཅི་ཞུས་ཏེ་ནོག་ཞུ་བ་མཉམ་པོ། དེ་ནི་ང་དང་སྤྱོད་འཇུག་གི་ལེའུ་གཉིས་པ་ཁྱེར་རེ། བྱང་ཆུབ་སེམས་མཆོག་རིན་པོ་ཆེ་མ་སྐྱེས་པ་སྐྱེ་ཅེས་སི་ཕིའ་གསུང་བ་མཛད་དེ་ནོག། དེ་ནི་མ་སྐྱེས་པ་སྐྱེ་ཅེས་སི་ཕིའ། དེ་ནི་ཚོགས་བསགས་དགོས་འདུག་ཟེར། དེ་ནི་མཆོད་པ་མ་མང་པོ་ཕུལ་ལ་མཛད། དེ་ནི་མཆོད་པ་ཕུལ་བ་མ་ཟད་ཕྱག་འཚལ། ད་མཆོད་པ་ཕུལ་ཕྱག་འཚལ་ལི་སྟིང་ནེ་དེ་ནི་ང་དང་ད་བྱང་ཆུབ་ཀྱི་སེམས་ཡང་ན་འཇུག་སྡོམ་གྱི་བསླབ་བྱ་སྐྱེ་ཅེས་སི་ཕིའ། དེ་ནི་ང་དང་སྐྱབས་སུ་སོང་། དེ་ནི་སྐྱབས་སུ་སོང་ཚར་རེ་དེ་སྟིང་པོ་ནེ་ད་དེ་ནི་སྡིག་པ་བཤགས་ཡེ་ཟེར་རེ། དེ་ནི་སྡིག་པ་བཤགས་ཅེས་སི་ཡུལ་ཨ་ནི་ཕྱོགས་བཅུ་ན་བཞུགས་པའི་དེ་ནི་སངས་རྒྱས་ཀུན་ལ། ཕྱོགས་རྣམས་ཀུན་ཏུ་བཞུགས་པ་ཡི། རྫོགས་སངས་རྒྱས་དང་ཟེར་རེ། དེ་ནི་སངས་རྒྱས་ཀུན་ལ་ཕྱག་འཚལ། བྱང་ཆུབ་སེམས་དཔའ་ཀུན་ལ་ཕྱག་འཚལ། ཐུགས་རྗེ་ཆེན་པོ་དང་ལྡན་པ་རྣམས་ལ་ཕྱག་འཚལ། ད་དེ་ནི་ཁོང་ང་ཕྱག་འཚལ་ལེ་མཉམ་པོ་ཅི་ཅོ་ཞུ་མཉམ་པོ། དེ་ནི་སྡིག་པ་བཤགས་ཡེ་ཞུས་ཏེ་ནོག་ག་ལ། དེ་ནི་སྡིག་པ་བཤགས་ཡེ་ཟེར་མཉམ་པོ་སྡིག་པ་བཤགས་ཅེས་སི་དེ་ནི་ང་དང་བཤགས་སྟངས་པོ་ལ། དེ་ནི་གཉེན་པོ་སྟོབས་བཞི་ཚང་བའི་སྒོ་ནས་སྡིག་པ་བཤགས་དགོས་ཟེར་ནོག། དེ་ནི་གཉེན་པོ་སྟོབས་བཞིའི་ནང་ནས་དེ་ནི་གཉེན་པོ་དང་པོ་ལ་ཅི་ནོག་ཞུ་མཉམ་པོ། དེ་ནི་རྣམ་པར་སུན་འབྱིན་པའི་སྟོབས་པོ་ཚང་དགོས་ཟེར་ནོག་ཞུ་ནོག། རྣམ་པར་སུན་འབྱིན་པའི་དེ་ནི་ང་དང་སྟོབས་ཞུ་མཉམ་པོ། དེ་ནི་ད་དུག་དེ་ནི་ང་དང་གྲོད་པའི་ནང་སོང་སྟངས་པ་ན་ད་ཤི་ཆ་མེད་དོག་མེད་དེ་ནོག་པ། འོ་ན་ཙོགས་ཀ་དེ་ནི་ང་དང་དུག་དེ་ནི་ང་དང་ཁོག་པའི་ནང་ཆ་མཁན་ཙོགས་སེ་དེ་ནི་འགྱོད་པ་དྲག་པོ་དགོས་ས་ནོག་ཅེས་ཟེར་པོ་ལ་རྣམ་པར་སུན་འབྱིན་པའི་སྟོབས་ཞུས་ཏེ་ནོག་ག་ལ། ད་དེ་ནི་ཕྱག་དཔེ་ནས་གཟིགས་སང་ག་ལ། ཐོག་མ་མེད་ལྡན་འཁོར་བ་ནས་ཞུས་ཏེ་ནོག་ད། ད་ང་ཅི་ཅོས་ཀྱག་ཞུ་མཉམ་པོ་དེ་ནི་ངའི་སྐྱེ་བ་ལ་ནི་ཐོག་མ་མེད་ནས་མེད་ཀྱག། ནམ་ཞིག་ནི་འཁོར་བ་ན་སྐྱེས་ཟེར་ན་སུ་ཅིག་ཡེ་དེ་ནི་ཟེར་ཐུབ་བ་མ་ནོག། སངས་རྒྱས་སང་ཞུ་ཐུབ་བ་མ་ནོག། འཁོར་བ་ན་ཐོག་མ་ཡོད་མེད་པ་ཟེར་ནི། ད་འཁོར་བ་ན་སྐྱེས་པའི་ནི་ཕར་ལ། ད་ཚེ་རབས་འཁོར་བ་ཐོག་མ་མ་མཆིས་པ་ནས་ཟེར་མཉམ་པོ་ནམ་ཞིག་ནི་འཁོར་བ་ན་སྐྱེས་པ་ད་མེད་ཀྱག། དེའི་ནང་ནས་ཀྱང་དག་ས་ཚུད་པ་ཟེར་མཁན་པོ་ཚེ་རབས་འདིའམ་ཟེར་ནོག་ག་ལ། ང་དང་དེ་ནི་ཅི་ཤག་ན་དེ་ནི་ཚེ་རབས་འཁོར་བ་ཐོག་མ་མ་མཆིས་པ་ནས་ད་ལྟ་ལ་ཐུག་གི་བར་དུ་ཟེར་མཁན་ཙོགས་ན་ནོག། ད་ཚིག་པ་ནོག་དོ་ནང་ཐོག་མ་མེད་ལྡན་འཁོར་བ་ནས་ཚེ་རབས་འདིའམ་ཟེར་མཁན་པོ་ཙོགས་ཟེར་ནོག། དུས་དེ་ནི་འཁོར་བ་ཐོག་མ་མ་མཆིས་པ་ནས་དག་ས་ལ་ཐུག་པའི་བར་དུ་ཟེར་ཅིག་བྱས། ཡི་མི་ཚེ་དང་བོར་དང་ཡང་སྐྱེ་བ་མང་པོའི་རིང་ང་ཟེར་གཞན་དག་ཏུ་ཟེར་ནོག་ག་ལ། སྐྱེ་བ་གཞན་པ་ཚགས་ལ་ཟེར་ནོག། བདག་གིས་མ་འཚལ་ཞུ་མཉམ་པོ་དེ་ནི་ང་སྡིག་པའི་དེ་ནི་འབྲས་བུ་ཅི་ཡིན་པ་ཧ་མ་གོས་པ། སྡིག་པ་ཅོས་པ་ཡིན་ན་སྡུག་བསྔལ་མཐོང་ཅེས་སི་ཉེས་དམིགས་པོ་ཧ་མ་གོས་པ་ཟེར་ནི་ཟེར། བདག་གིས་མ་འཚལ་ཟེར་མཉམ་པོ་ངས་མ་ཤེས། ཅི་མ་ཤེས་ཟེར་ན། དེ་ནི་བདག་གིས་མ་འཚལ་སྡིག་བགྱིས་པ། སྡིག་པའི་ཉེས་དམིགས་པོ་ཧ་མ་གོས་པ་ཟེར་ནི་སྡིག་པ་མང་པོ་ཅོས་ཀྱག། བགྱིད་དུ་སྩལ་བ་ཉིད་དང་ནི་ཞུ་མཉམ་པོ། དེ་ནི་ང་རང་སྡིག་པ་ཅོས། མ་ཟད་མི་གཞན་པ་དེ་ནི་སྡིག་པ་ཅོ་བཅུག་མཁན་པོ་ཚང་མ་ལ། ངས་དེ་ནི་སྙིང་ནས་འགྱོད་པ་དྲག་པོ་རག་ཞུ་ཅེས་པོ་ལ་བགྱིད་དུ་སྩལ་བ་ཉིད་དང་ནི་ཞུས་ཏེ་ནོག། བགྱིད་དུ་སྩལ་བ་ཟེར་མཉམ་པོ་གཞན་པ་ལ་དེ་ནི་སྡིག་པ་ཅོ་བཅུག་ན་ཡང་སྡིག་པ་ཡོད་དེ་ནོག་པ། དེ་ནང་ནས་ཀྱང་དེ་ནི་ང་དང་སྲོག་གཅོད་པ་ཡིན་ན་རྩོལ་རྫོགས་ཀྱི་ལས་ཟེར་ནོག། རྩོལ་རྫོགས་ཟེར་མཉམ་པོ། གཞན་པ་ལ་ཅོ་བཅུག་པ་ཡིན་ན་ཡང་སྡིག་པ་སོ་སོ་སྡིག་པ་ཚང་མ་ཚང་སེ་ཡོང་ནོག། དེ་ན་ཙོགས་རྐུ་མ་རྐུ་ཅེས་ཤིག་ཡིན་པ་ཡིན་ན་ཡང་མི་གཞན་པ་ལ་རྐུ་བཅུག་པ་ཡིན་ན། དེ་ནི་སོ་སོ་རྐུ་མ་ཆ་བ་ཡིན་ན་ཡང་དེ་ནི་མི་གཞན་པ་ལ་རྐུ་བཅུག་པ་ཟེར་ནི་སྡིག་པ་ཚང་མ་དེ་ནི་སོ་སོ་ཡོང་ཆ་ཅན་གྱི་ནོག་ག་ལ། དོ་ལ་བགྱིད་དུ་སྩལ་བ་ཉིད་དང་ནི་གསུང་ང་མཛད་དེ་ནོག་པ། དེ་ནི་ཤོ་ལོ་ཀ་65པ་བོ་གཟིགས་པ་ཡིན་ན། དེ་ནི་ད་དེ་ཙོགས་ཀྱི་སྡིག་པ་ཅོ་ཅེས་པོ་ཁྱེར་རེ་ཞུས་ཏེ་ནོག་ད། གཏི་མུག་འཁྲུལ་པའི་སྣོད་ཀྱིས་ཏེ། རྗེས་སུ་ཡི་རང་གང་བགྱིས་པ། ནོངས་པ་དེ་ནི་མཐོང་བགྱིས་ནས། བསམ་པ་ཐག་པས་མགོན་ལ་བཤགས། ཟེར་རེ་མ་དེ་མི་ཟུར་ག་ལ། ད་ངས་ཚེ་རབས་འཁོར་བ་ཐོག་མ་མ་མཆིས་པ་ནས་དག་ས་ཚུད་པ། དེ་ནི་སྡིག་པ་ཙམ་ཞིག་ཅོས་པ་ཡིན་ན། ཡང་ན་དུས་འཁོར་བ་ཐོག་མ་མ་མཆིས་པ་ནས་དེ་ནི་ཆེ་དུས་ལ་ཅོས་པ་ཡིན་ན། དེ་ནི་ཅོ་མཁན་པོ་ང་ཆེ། ངས་ལས་ཀ་ཅི་ཅོ་ཀྱག་ཟེར་བ་ཡིན་ན་སྡིག་པ་དེ་ནི་ང་དང་མང་པོ་ཅོས་ཀྱག། ངས་གཞན་པ་ཅོ་བཅུག་ཀྱག། དོ་ནི་གཏི་མུག་འཁྲུལ་པའི་སྣོད་ཀྱིས་ཏེ་ཟེར་མཉམ་པོ་ནོན། གཏི་མུག་འཁྲུལ་པའི་བདག་སྣོད་དེ་ཞུ་མཉམ་པོ། དེ་ནི་ང་མ་ཤེས་ཧ་མ་གོ། སྡིག་པ་ཅོས་པ་ཡིན་ན་སྡུག་བསྔལ་མཐོང་ཅེས་ཧ་མ་གོ། དེ་ནི་ང་ནོར་འཁྲུལ་སོང་ཟེར་ན་གཏི་མུག་འཁྲུལ་པའི་ཟེར་མོ། གཏི་མུག་དང་དེ་ནི་གཏི་མུག་གི་དེ་ནི་ནོར་འཁྲུལ་གྱི་དབང་གིས་བདག་ཅི་ན་ནོན་ཏེ་ཟེར་མོ་གཏི་མུག་གིས་ང་ནན་ནེ། ང་གཏི་མུག་གི་དབང་སོང་། གཏི་མུག་པོ་ངའི་མཇིང་པའི་ཀ་ཞོན། དེ་ནི་ཁོ་འཁྲུལ་པ་ཟེར་ནི་གཏི་མུག་འཁྲུལ་པའི་བདག་ནོན་ཏེ་ཞུས་ཏེ་ནོག་ལ། དོ་ཡིན་ད་ཡིན་དེ་ནི་ང་གཞན་པ་ཅོ་བཅུག་ཀྱག། ངས་སྡིག་པ་ཅོས་ཀྱག། དོ་མ་ཚད་པའི་དེ་ནི་མི་གཞན་པའི་སྡིག་པ་ཅོ་ཡོད་པ་ཡིན་ན་དོ་ལ་ཡང་ངས་ཧ་མ་གོ་ཁོང་ང་རྗེས་སུ་ཡི་རང་སྐྱེས་ཏེ་ནོག་ཞུས་ཏེ་ནོག་ལ། རྗེས་སུ་ཡི་རང་གང་བགྱིས་པ་ཞུ་ཉམ་པོ་གཞན་པའི་དེ་ནི་མི་ཞིག་ལ་ཨ་ནི་མི་ཞིག་གི་སྡིག་པ་ཅོ་མཐོང་པ་ཡིན་ན། དེ་ནི་དོ་ད་ཁོ་ཅོས་པ་འགྲིག་སོང་བསམ་ཆ་ཤེས་ནོག་པ། འོ་དོ་ཡང་དེ་ནི་ང་ཏང་མ་ནོར་འཁྲུལ་ཆེན་མོ་ཡིན་ནོག་ཞུས་ཏེ་ནོག་ལ། དེ་ཚང་མ་བཤགས་ཨེ་ཞུས་ཏེ་ནོག་པ། དཔེར་ན་མི་ཞིག་གིས་སྡིག་པ་ཅོ་ཡོད་པ་ཡིན་ན་སྡིག་པ་ལ་རྗེས་སུ་ཡི་རང་ཅོས་པ་ཡིན་ན་སོ་སོ་དེ་ནང་བཞིན་སྡིག་པའི་བསགས་སོང་ཟེར་ནོག་ལ། དཔེར་ན་དེ་ནི་སོ་སོ་མ་དགའ་མཁན་ནི་འདྲེ་ལ་མི་གཞན་པ་ཞིག་གིས་དེ་ནི་ད་ཁོ་རྡུང་རྒྱབ་དེ་ནི་ཁོ་དེ་ནི་མ་བི་ཅོས་ཁོ་དེ་ནི་ནག་པོ་ཅོ་ཡོད་པ་ཡིན་ན་ད་འགྲིག་སོང་བསམ་སེ་དེ་ནི་སོ་སོ་ཐད་ད་ཡོད་ན། དེ་ནི་དོ་ཁྱེར་དེ་ནི་ཨ་ནི་ཁོའི་དེ་ནི་ཅོ་མཁན་དང་ཙོགས་སུ་ནོག་སྡིག་པ་གཅིག་པ་ཕོག་ནོག་ལ། རྗེས་སུ་ཡི་རང་གང་བགྱིས་པ། དེ་ན་ཙོགས་ཀ་དེ་ནི་ང་ཏང་མི་གཞན་པ་ཞིག་དགེ་བ་ཅོ་ཡོད་པ་ཡིན་ན་དེ་ནི་དགེ་བ་ཅོ་མཁན་པོ་ལ་རྗེས་སུ་ཡི་རང་ཅོས་པ་ཡིན་ན་དེ་ན་ཙོགས་སུ་དེ་ནི་ང་ཏང་དགེ་བ་དེ་ནི་ཐོབ་ཆ་ཅན་ཅིག་ཡིན་ནོག་པ། དེ་ནི་དགེ་བ་ཚང་མའི་སང་དྲག་ཤོས་པོ་ཅི་ནོག་ཟེར་ན་མི་གཞན་པའི་དགེ་བ་ཅོ་ཆ་ལ་རྗེས་སུ་ཡི་རང་ཅོས་པ་ཡིན་ན་ཁོ་དེ་ཟུག་ཅོ་རུ་བ་འགྲིག་སྟེ་ནོག་བསམ་ཅེས་དེ་ནི་ང་ཏང་དགའ་བ་སྒོམ་པ་ཡིན་ན་དེ་ནི་རང་རང་སོ་སོ་དེ་ཙོགས་སེ་དགེ་བ་ཐོབ་ཡོང་ཆ་ནོག་པ། དོ་སོང་པ་ཟེར་ནི་དེ་ནི་དགེ་ལ་རྗེས་སུ་ཡི་རང་མཆོག་ཏུ་བསྔགས་ཟེར་ཏེ་དགེ་བ་ཚང་མའི་སང་དྲག་ཤོས་པོ་གཞན་པའི་དགེ་བ་ཅོ་ཆ་ལ་རྗེས་སུ་ཡི་རང་ཅོས་པ་ཡིན་ན་དགེ་བ་ཚང་མའི་སང་དྲག་ཤོས། དེ་ན་ཙོགས་ཀ་སྡིག་པ་ད་མ་ཆེན་མོ་བསགས་ཆ་ཅན་པོ་དེ་ནི་ཅི་ནོག་ཞུ་ཉམ་པོ། དེ་ནི་གཞན་པའི་སྡིག་པ་ཅོ་ཅེས་པོ་ལ་རྗེས་སུ་ཡི་རང་ཅོས་པ་ཡིན་ན་དོ་སྡིག་པ་ཆེན་མོ་ཡིན་ནོག་ཞུ་ཅེས་པོ་ལ་རྗེས་སུ་ཡི་རང་གང་བགྱིས་པ་ཟེར་ནོག། ནོངས་པ་དེ་ནི་མཐོང་བགྱིས་ན། ད་དོ་ང་ནོར་འཁྲུལ་ཡིན་པ་ཧ་གོ། ཉེས་པ་ལ་ཉེས་པ་མཐོང་ཟེར་ཧ་ལ། ངས་སྡིག་པ་ཅོ་མཁན་པོ་སྡིག་པ་ཡིན་པ་ང་པ་ད་སོང་། དོ་སོང་པ་ཟེར་ནི་ད་ང་སེམས་མ་འགྱོད་པ་དྲག་པོ་རག། སོང་པ་ཟེར་ནི་དེ་ནི་བསམ་པ་ཐག་པས་མགོན་ལ་བཤགས། ད་སྙིང་ཐག་པ་ནས་དེ་ཙོགས་ཀྱི་སྡིག་པ་ཁྱེར་རེ་དེ་ནི་ང་འགྱོད་པ་དྲག་པོ་རག། དེ་ནི་མགོན་པོ་ཡང་ན་སངས་རྒྱས་དང་བྱང་ཆུབ་སེམས་དཔའི་མདུན་ལ་ངས་བཤགས་པ་ཕུལ་ལེ་ཞུ་ཅེས་པོ་ལ་བསམ་པ་ཐག་པས་མགོན་ལ་བཤགས་ཟེར་རེ་དོ། དེ་ནི་རྣམ་པར་སུན་འབྱིན་པའི་སྟོབས་ལས། དེ་ནི་སྡིག་པ་སྤྱི་བཏང་ནས་སྡིག་པ་ག་ཟུག་ཅོས་ན་དོ་བཤགས་ཅེས་པོ་ཞུ་བ་ཟེར་ཏེ་ནོག་ཡ་ལེ།